ཡ་ཇུ་ལེ། ཏེ་ནེ་ཚང་མ་ལ་ཕི་ཏོག་བཀྲ་ཤིས་བདེ་ལེགས་ཉམ་པོ་ཇུ་ཞུ། ཏེ་ནེ་ཁེ་ཏོག་ག་ཏེ་ནེ་ཁོང་ཅིག་གི་ཏེ་ནེ་དྲི་བའི་བོ་ར་ཟ་ཏེ་ར་ཀ་བོ་ང་དང་དག་ས་ཅི་ཟེར་ཞེ་ན་ས་ག་ཟླ་བ་དང་འབྲེལ་ལོ་ཐོག་ནེ་མདང་ངའི་ཚིག་གསུམ་ཞུས་པིན། ཏེ་དང་འབྲེལ་ལོ་ཐོག་ནེ་རག་ཇུ་སྐྱོད་པ། ཏེ་ནེ་དུས་རྒྱུན་ནེ་ང་དང་ཟླ་གཅིག་གི་ནང་ཏེ་ནེ་ང་དང་ཚེས་8་ཏེ་ནེ་ཙོགས་ན་15་ཏེ་ནེ་ཙོགས་ས་གནམ་གང་25་ཟེར་ཏེ་ཡོད་ནོག་ཧ་ལ། ཏེ་ཙོགས་སེ་དུས་ཆེན་མང་པོ་ཡོང་འདུག་སྐྱོད་པ། ད་ཏེ་ནེ་ང་དང་གནམ་གང་དང་ཏེ་གུན་ཀ་ཟུག་ཞིག་དུས་ཆེན་ན་ན་སེ་ནོག་ཞུ་ཁན་ཅིག་དོན་དག་སྙིང་པོ་ཏེ་ཟུག་ཞིག་རག་ཧ་ལ་ཇུ་ལེ། སྐྱོད་པ་རྩ་བའི་ང་དང་དག་ས་ཚེས་པ་10་ཁྱེར་ཏེ་ན་གུ་རུ་རིན་པོ་ཆེ་ང་དང་དུས་ཆེན་ན་རྩིས་མཛད་ད་ནོག་ཧ་ལ། ང་དང་ལ་དྭགས་སི་ཡུལ་ལུང་ཀ་རུ་ཡིན་ན་ཏེ་ནེ་ང་དང་ཚེས་པ་10་སི་ཞག་ག་ཏེ་ནེ་ཚེས་ཤུ་ཟེར་ཏེ་ང་དང་ཡུལ་ལུང་ཀ་རུ་ཡིན་ན་ཏེ་ནེ་ང་དང་ཨ་ཟུག་ཚེས་ཤུ་ཏེ་ནེ་སལ་ཅེས་སི་མ་ལུགས་སྲོལ་བཟང་པོ་ཞིག་ཏེ་ཟུག་ཞིག་ཡོད་ཏེ་ན་ཏེ་བོ་ཁྱེར་ཏེ་ན་གུ་རུ་རིན་པོ་ཆེ་དུས་ཆེན་ན་ཟེར་ནོག་ཧ་ལ། ཏེ་ནེ་ཙོགས་ས་ཏེ་ནེ་ང་དང་15་གནམ་གང་ཟེར་ནོག་ཧ་ལ། ཏེ་ནེ་ཙོགས་25་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོའི་ཏེ་ནེ་དུས་ཆེན་ན་ཟེར་ཟོ་མཛད་ད་ནོག་ཇུ། སྐྱོད་པ་ད་ཏེ་ནང་ནེ་དག་ས་གཙོ་བོ་དག་ས་གནམ་གང་དང་15་མོལ་ལ་རག་སྐྱོད་པ་15་ད་ཏེ་ཟུག་ངས་ཨི་བོ་ཨི་ཟུག་ཞིག་དུས་ཆེན་ནང་ཐག་ཆོད་དེ་ཨི་བོ་ཨི་ཟུག་ཞིག་དུས་ཆེན་ནང་ཐག་ཆོད་དེ་ཟེར་ཏེ་ངས་ཕྱག་དཔེ་ཏེ་ཟུག་གི་ནང་མ་མཇལ་མ་མྱོང་ང་ལ། སྐྱོད་པ་15་བོ་ཁྱེར་ཏེ་ན་མང་ཆེ་ང་དང་དག་ས་དུས་ཆེན་གསུམ་འཛོམས་ཏེ་བོ་ང་དང་ཡོད་དེ་ནོག་ལ། དུས་ཆེན་གསུམ་འཛོམས་ཏེ་ནེ་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་པའི་དུས་ཆེན་ད་ཏེ་ཟུག་ཧེ་སབ་ཞིག་ག་ང་དང་15་བོ་ཏེ་ཟུག་ཞིག་ག་ནེ་སེ་བྱེད་དུ་ཞུ། ཏེ་མན་པ་ཅིག་དང་ནི་15་དང་ཏེ་ཙོགས་སེ་དུས་ཆེན་ཁྱད་པར་ཅན་ནུ་ན་ཏེ་ནེ་ང་དང་བླ་མ་སྐྱེས་ཆེན་དམ་པ་ཏེ་ནེ་འཁྲུངས་ཅེས་དང་ཏེ་ནེ་ཙོགས་ས་བླ་མ་སྐྱེས་ཆེན་དམ་པ་ཏེ་ཟུག་གུན་ཏེ་ནེ་དགོངས་པ་གཞན་དོན་དུ་གཤེགས་པ་མྱ་ངན་ལས་འདས་ས་སོགས་ཡ་ཏེ་མན་པ་ཡང་བླ་མ་སྐྱེས་ཆེན་དམ་པའི་མཛད་པ་རྣམ་ཐར་མང་པོ་ཞིག་བསྐྱངས་ཅེས་སི་དུས་ཚོད་མང་པོ་ཞིག་ཡོང་འདུག་ག་ལ། ཏེ་ཡོང་ཅིག་དང་ཉམ་པོ་ཏེ་དང་འབྲེལ་ལོ་ཐོག་ནེ་སེ་ཅེས་སི་ཨ་ཟུག་ཡང་ཡོད་འགྲོ། སྐྱོད་པ་གནམ་གང་ང་ང་དང་ད་15་བོ་ཁྱེར་ཏེ་ན་ང་དང་འོ་ད་སངས་རྒྱས་བཅོམ་ལྡན་འདས་སི་ཏེ་ནེ་དུས་ཆེན་གསུམ་འཛོམས་ཧེ་སབ་ཙོགས་ཤིག་ག་ང་དང་སེ་མཛད་ན་མཛད་ད་ནོག། ཏེ་མན་པ་ཡང་དག་ས་ཞུ་བ་ཙོགས་ནོག་ག་ལ། ད་གནམ་གང་བོ་ཀ་ཟུག་ཞིག་ཡིན་ནོག་ཞུ་དུ་ད་ང་དམིགས་བསལ་ལས་ཕྱག་དཔེ་ཨི་ཟུག་ཞིག་ན་ཨི་བོ་ཨི་ཟུག་ཡིན་ནོག། གནམ་གང་བོ་ཨི་ཕི་སི་ཟེར་ནོག། ཏེ་ཕི་དུས་བཟང་ཡིན་ནོག་ཟེར་ཁན་ནི་དམིགས་བསལ་ལས་ཟུག་ཞིག་ཕྱག་དཔེ་ཚད་དང་ལྡན་ཁན་ནི་ན་ང་མཇལ་མ་མྱོང་ང་ལ། ཡིན་ནའང་ཏེ་ནེ་ང་དང་དེ་རིགས་ཡང་སྔན་མ་གསུང་ཁན་མཁས་དབང་ཙོགས་ཏེ་ནེ་མཁས་པ་ཡང་ཕྱག་དཔེ་མཁས་པ་ཙོགས་ཏེ་ཟུག་གི་ནེ་གསུང་སྲོལ་ཙོགས་ཟེར་ན་ད་ཡང་ཕྱག་དཔེ་རེ་ན་མཇལ་ཡིན་ན་ཟུག་ང་དང་ཀི་ཏབ་ཙོགས་ཏེ་ཟུག་གི་ནེ་མཇལ་མྱོང་ཀ་བོ་ཁྱེར་ཏེ་གནམ་གང་བོ་ཞག་ག་ཏེ་ནེ་ང་དང་ཉི་མ་བོ་ཁྱེར་ཏེ་ན་འཛམ་བུ་གླིང་ཏེ་ནེ་ང་དང་སྐོར་ར་བཏང་ཆོག་ཙོགས་ཤིག་ད་ང་དང་ཕྱག་དཔེ་ན་སྟོན་ན་ཅི་ད་ང་དང་ཚན་རིག་སི་ཐོག་ནེ་བྱས་ན་ཏེ་ནེ་འཛམ་བུ་གླིང་ཉི་མ་སྐོར་ར་སྐོར་ར་ནོག་པ། འོ་ད་དོན་དག་ད་ཏེ་ཟུག་ཞིག་ག་ནེ་ཉི་མ་དང་འཛམ་བུ་གླིང་སྐོར་ར་བཏང་ཆོག་ཙོགས་ཤིག་ག་ཀ་བོ་གནམ་གང་ཙོགས་གུན་ན་ཏེ་ནེ་ང་དང་ཟླ་བ་ཉ་གང་བ་ད་ཨ་ཟུག་ཆ་ཅིག་དང་ཉམ་པོ་ཉི་མ་དང་ཏེ་ནེ་ང་དང་འཛམ་བུ་གླིང་ཟེར་ན་ད་ཙ་པིག་ཞིག་གི་སྐོར་ར་བཏང་ཆོག་ཞིག་ག་ནེ་མཐའི་རྒྱ་མཚོ་ཆེན་མོ་ཏེ་ཟུག་པ་ཉི་མའི་འཇོག་ཞིག་ག་ཏེ་ཟུག་ཞིག་ཉེ་མོ་ཙོགས་ཤིག་ཟེར་ན་ཉི་མ་དང་ཨུ་ཟུག་ཞིག་ག་ཨ་ཟུག་ཞིག་སོང་སྟེ་ཏེ་གནམ་གང་གི་དུས་སུ་ན་ཟླ་གཅིག་གི་ན་གནམ་གང་ཙོགས་ཤིག་ད་ཟླ་འདྲ་འདྲ་གང་ནོག་པ། ཏེ་སྐབས་པ་མཐའི་རྒྱ་མཚོ་ན་པ་སེམས་ཅན་གྲངས་ལས་འདས་པ་ཏེ་ནེ་མ་ནེ་འོ་ད་ཉི་མ་དང་འཛམ་བུ་གླིང་སྐོར་ར་བཏང་ཆོག་ཞིག་ག་ཏེ་ནེ་མ་མང་པོ་ཤི་ནོག་ཞུ་རུ་ཟེར། མ་མང་པོ་ཚ་གྲངས་ལས་འདས་པ་ད་རྒྱ་མཚོ་ན་སེམས་ཅན་མང་པོ་རྒྱག་པ་ལ་རྒྱ་མཚོ་ཏེ་མ་ཆུ་ལོག་ཡོང་ཟེར་ན་ཆུ་སི་ཕི་ལོག་ཐོག་ཏེ་ཟུག་ན་སེམས་ཅན་གྲངས་ལས་འདས་པ་ཏེ་ཟུག་ཤི་ཏེ་ཟུག་མང་པོ་ཨ་ཟུག་ཆ་རྒྱག་ཟེར་འདུག་ལ། ཏེ་ནེ་སྐྱོད་པ་ས་ན་ཏེ་སྐབས་པ་ཏེ་ནེ་ང་དང་ལྡན་པའི་དགེ་བ་དགེ་སྦྱོར་རེ་བཅོས་ན་ཏེ་སེམས་ཅན་གྲངས་ལས་འདས་པ་འོ་ན་ཕན་ཅེས་དང་ཏེ་ཟུག་ཞིག་ག་ནེ་ང་དང་འོ་ད་ཏེ་ཙོགས་ཏེ་ནེ་ང་དང་ཏེ་སྐབས་པ་དང་ན་བཞུགས་ཁན་ཙོགས་ས་ཏེ་ནེ་ང་དང་མི་མང་པོ་ཞིག་གི་དགེ་བ་མཉམ་པོ་བཅོས་ན་ཏེ་ནེ་དུས་ཤིག་ག་བཅོ་ཅིག་དང་མཉམ་པོ་དགེ་བའི་འགྱུར་ཆེན་མོ་དང་འོ་ད་ཏེ་ཟུག་ཞིག་ག་ནེ་ཏེ་ནེ་ང་དང་རྩིས་ནོག་ཟེར་ཁན་ནི་ཏེ་ཟུག་གི་ཕྱག་དཔེ་ཟེར་ན་ད་དང་དེ་རིང་ཨ་ཟུག་ཙོགས་མཇལ་ལ་རེ། ད་ཨིན་ན་ཟུག་སངས་རྒྱས་སི་མདོ་དང་ངས་ད་ཅི་ཕྱག་དཔེ་ན་མ་མཇལ་ཞུ་ཁན་པོ་མདོ་བསྟན་བཅོས་སུ་ནེ་ན་ང་དམིགས་བསལ་མ་མཇལ་ལ་རེ། ཨིན་ན་ད་དང་དེ་རིང་མཁས་པ་ཐོག་ཏེ་ཟུག་ནེ་གསུང་ཁན་དེ་ཀི་ཏབ་རེ་ན་ང་ནི་ང་མ་ང་མཇལ་མྱོང་ང་ལ་ཨི་ཟུག་ཞིག་ག་ནེ་ཁོང་ནེ་འགྲེལ་བཤད་སལ་ལ་མཛད་དོ། འོ་ཟུག་ཞིག་འདུག། ད་ཏེ་མན་པ་ཡང་གནམ་གང་ཙོགས་ཏེ་ཟུག་གི་ནེ་ན་ཡང་ང་དང་ཆོས་སྲིད་རིས་མེད་དེ་བླ་མ་ཙོགས་ཏེ་ཟུག་གི་ནེ་ཏེ་ནེ་ཡང་སྐུ་བལྟམས་ཛག་དང་ཏེ་ཟུག་འདྲ་མི་འདྲ་ན་མི་སྣ་ཙོགས་ཤིག་སྲིད་ཅེས་ཡོད་འགྲོ་བ་ལ་ཅི་ཡོང་སི་འུ་ཟུག་ཞིག་ག་ནེ་སྲིད་སྲོལ་ཅིག་དང་ཏེ་ཟུག་ཞིག་ག་ནེ་འུ་ཟུག་ཞིག་ཡོང་འདུག་ག་ལ། ཏེ་བང་མ་དོན་དག་ཆེན་མོ་འདུག་ཞུ་ཀ་བོ་བདེན་པའི་གནམ་གང་ངུ་ནེ་བཞག་ཏེ་ནེ་འཛམ་བུ་གླིང་དང་ཉི་མ་སྐོར་ར་བཏང་འཇོག་ག་རྒྱ་མཚོའི་ནང་ཏེ་ནེ་པ་ཆུ་ལོག་ཡོང་ཏེ་ཟུག་སོང་ཏེ་ན་པ་སེམས་ཅན་གྲངས་ལས་འདས་པ་ཏེ་ཟུག་ག་ཟུག་ཤི་ཡོད་ན་ཏེ་སྐབས་པ་ཏེ་ནེ་ང་དང་དགེ་བ་བཅོས་ན་ཏེ་སེམས་ཅན་ཐམས་ཅད་ཀྱི་དོན་དུ་བྱེད་པ་ས་ན་ཙམ་ཞིག་ཕན་ན་འགྲོ། ཏེ་ཟུག་ཞིག་གི་ནེ་དགེ་བའི་འགྱུར་དང་ཏེ་ཟུག་སྲིད་ཅེས། འོ་ད་ཏེ་ཟུག་ཞིག་ག་སྲིད་ཅེས་ཤིག་ཡོང་འདུག་ཞུ་ཅེས་ཡིན། ཇུ་ལེ། ཐུགས་རྗེ་ཆེ།